ກາບທັກທາຍສະບາຍດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເດີ ບໍ່ວ່າພີ່ນ້ອງຝັ່ງລາວຝັ່ງໄທ ຫຼືຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງສາວນວນບ້ານປ່າອີກແລ້ວ ພີ່ນ້ອງເອີຍ. ມາພົບພໍ້ສາວນວນມື້ນີ້ເນາະ ພໍ່ແມ່ພີ່ນ້ອງເນາະ ຢູ່ເຮືອນຢູ່ຊານ ພໍ່ແມ່ພີ່ນ້ອງເອີຍ ກໍຖືວ່າບໍ່ໄດ້ອອກໄປທາງໃດເນາະ ກໍຖືວ່າສອງມື້ແລ້ວ ພໍ່ແມ່ພີ່ນ້ອງເອີຍ ບໍ່ໄດ້ໄປທາງໃດ. ມື້ວານນີ້ກະຢູ່ເຮືອນເນາະ ມື້ນີ້ກະຢູ່ເຮືອນ ພໍ່ແມ່ພີ່ນ້ອງເອີຍ. ກະທາງສາວນວນກະຊິໄປຖ່າຍບັນຍາກາດໃຫ້ເບິ່ງເນາະ ພໍ່ແມ່ພີ່ນ້ອງເນາະ ລອບໆບ້ານທາງສາວນວນນີ້ລະ. ຝົນຕົກ ພໍ່ແມ່ພີ່ນ້ອງເອີຍ ຕັ້ງແຕ່ມື້ວານນີ້ເນາະ 5-6 ໂມງແລງ ຈົນຮອດ 4 ໂມງຕອນນີ້ເນາະ ຍັງບໍ່ຢຸດບໍ່ຢ່ອນ ພີ່ນ້ອງເອີຍ. ກໍຖືວ່ານ້ຳ ໂອ້ຍເນາະ ນ້ຳຖ້ວມທົ່ງໄຮ່ທົ່ງນາ ຖ້າມີກ້າມີວຸ້ງກໍພໍດຳ ພີ່ນ້ອງເອີຍ. ແຕ່ວ່າຜູ້ລາງຄົນກໍດຳໄຮ່ດຳນາແລ້ວເນາະ ເພາະວ່າຕອນນີ້ກໍລະດູການຍາມເຮັດໄຮ່ເຮັດນາ ພີ່ນ້ອງເອີຍ. ທາງສາວນວນກະຊິຣີວິວໃຫ້ເບິ່ງບັນຍາກາດເນາະ ພີ່ນ້ອງເນາະ. ກະບໍ່ເຄີຍພົບເຄີຍເຈີ ພີ່ນ້ອງເອີຍ ຕັ້ງແຕ່ເກີດມາເນາະ ເພິ່ງເຈີຄັ້ງນີ້ ຝົນຕົກແບບບໍ່ຢຸດບໍ່ຢ່ອນ ພີ່ນ້ອງເອີຍ ຕົກເບິດມື້ຕົກເບິດເວັນເນາະ. ຈັ່ງໃດກໍໄປເບິ່ງໄປຊົມກັນກ່ອນເນາະ ພີ່ນ້ອງເນາະ. ຫຼັງຈາກນັ້ນທາງສາວນວນກະຊິມາອະທິບາຍເນາະ ທາງ FC ເນາະ ເພິ່ນຂຽນເຂົ້າມາລະ ພີ່ນ້ອງເອີຍ ທາງສາວນວນກະຊິຕອບທາງເພິ່ນເນາະ. ດຽວເພິ່ນຊິເຂົ້າໃຈຜິດວ່າທາງສາວນວນນັ້ນນະ ໄປມື້ໃດມາມື້ໃດ ທີ່ໄປບ້ານສາວແຕ ພີ່ນ້ອງເອີຍ. ເຫັນເພິ່ນຂຽນມາມື້ນີ້ລະ ພີ່ນ້ອງ. ຈັ່ງໃດລາຍລະອຽດເນາະ ຄ່ອຍມາລຸ້ນກັນ ພີ່ນ້ອງເອີຍ. ໂດຍ ໂພດໂພ ພີ່ນ້ອງເອີຍ ຝົນຕົກເບິດມື້ເບິດເວັນເນາະ. ມື້ນີ້ກະທາງສາວນວນກໍບໍ່ໄດ້ໄປທາງໃດ ພີ່ນ້ອງເອີຍ ຕັ້ງແຕ່ພຸ້ນລະເນາະ. ຝົນຕົກຕັ້ງແຕ່ມື້ຄືນ ຫຼືວ່າມື້ວານນີ້ ພີ່ນ້ອງເອີຍ ຕັ້ງແຕ່ 5-6 ໂມງແລງເນາະ ພາດຈົນເຖິງຕອນນີ້ກະ 4 ໂມງແລງເນາະ ພີ່ນ້ອງເນາະ ຍັງບໍ່ຢຸດບໍ່ຢ່ອນ ພີ່ນ້ອງເອີຍ. ໂອ້ ທົ່ງໄຮ່ທົ່ງນາເນາະ ນ້ຳຖ້ວມເບິດທີບ ພີ່ນ້ອງເອີຍ. ຂັ້ນນາໂນນໄດ໋ນີ້ເນາະ ແຕ່ວ່າພໍລ່ຳພໍດີ ຖ້າຝົນບໍ່ຕົກໜັກນີ້ ນ້ຳຊິບໍ່ມີເລີຍເນາະ ແຖວນີ້. ຫຼັງບ້ານທາງສາວນວນ ພີ່ນ້ອງເອີຍ ເປັນນາຂອງພໍ່ລຸງເນາະ ດິນແດນໃກ້ກັນນີ້ລະ ພີ່ນ້ອງເອີຍ. ນ້ຳໃນໂພດໂພ ພີ່ນ້ອງເອີຍ ແຕ່ເກີດມາທາງສາວນວນກໍບໍ່ເຄີຍພົບເຄີຍເຈີເນາະ. ຝົນຕົກເບິດຄືນ ຈົນຮອດມື້ທີສອງ ກໍຊິເບິດມື້ອີກແລ້ວ ພີ່ນ້ອງເອີຍເນາະ ຊິຄົບຮອບອີກແລ້ວ ພີ່ນ້ອງເອີຍ. ຕອນນີ້ກໍ 4 ໂມງແລງເນາະ. ໂພດໂພ ພີ່ນ້ອງເອີຍ. ອັນນີ້ກະແມ່ທາງສາວນວນເນາະ ພີ່ນ້ອງເນາະ ທາງສາວນວນຄິດວ່າຢ້ານປາບືນຂຶ້ນຢູ່ ພີ່ນ້ອງເອີຍ. ນີ້ກະ ໂອ້ໂຫ ເພາະວ່າເຫັນຮອຍແໜຂຶ້ນຕາມຮິມ ພີ່ນ້ອງເອີຍເນາະ. ນີ້ພີ່ນ້ອງເອີຍ ມາເບິ່ງທາງໜ້າບ້ານເນາະ ກະນ້ຳອັ່ງເບິດທີບເບິດແດນ ພີ່ນ້ອງເອີຍ. ຖະໜົນຫົນທາງເນາະ ທາງໜ້າບ້ານທາງສາວນວນນີ້ຍັງພໍໄປໄດ້ ພີ່ນ້ອງເອີຍ. ພຸ້ນ ເຂົ້າໄປໃນບ້ານພຸ້ນກະເປື້ອນເນາະ ໄປໃສບໍ່ໄດ້ເລີຍຊ່ວງນີ້ ຊ່ວງລະດູການຍາມຝົນ. ສອງມື້ແລ້ວ ພີ່ນ້ອງເອີຍ ທາງສາວນວນກໍບໍ່ໄດ້ໄປທາງໃດເນາະ. ມື້ນີ້ກະທາງສາວນວນກະຊິມາຕອບຄອມເມັນເນາະ ພີ່ນ້ອງເນາະ ທີ່ເພິ່ນຂຽນເຂົ້າມາ ພີ່ນ້ອງເອີຍ. ໂອເຄເນາະ ພີ່ນ້ອງເນາະ ຈັ່ງໃດກໍມາຕໍ່ກັນ ພີ່ນ້ອງເອີຍ. ກໍຄືທາງສາວນວນກະມື້ນີ້ກະມື້ຢຸດເນາະ ກໍເລີຍເລື່ອນເຂົ້າໄປເບິ່ງຄອມເມັນວ່າຊິຕອບ ພີ່ນ້ອງເອີຍ. ແຕ່ທາງສາວນວນກະມາຮູ້ສຶກແບບວ່າເພິ່ນຂຽນມາເນາະ ພີ່ນ້ອງເນາະ. ອັນດັບແລກເນາະ ຄືທາງສາວນວນໄປບ້ານທາງສາວຝົນ ພີ່ນ້ອງເອີຍ. ອັນນີ້ກະເພິ່ນຂຽນເຂົ້າມາເນາະ. ເພິ່ນຂຽນເຂົ້າມາຫາທາງສາວນວນວ່າ ເຂົາກຳລັງເນາະ ເຂົາກຳລັງມີບັນຫາກັນຢູ່ ແລ້ວເຂົ້າມາທຳໃຫ້ເຂົາສັບສົນທຳໄມ? ງົງມາກ ອະໄລ ອະໄລໃກ້ຈະດີຂຶ້ນ ເບື່ອກັບຄົນແບບນີ້ ຢາກໄດ້ແຕ່ຄລິບ ວ່າຊັ້ນເນາະ. ທາງສາວນວນໄດ້ຟັງເພິ່ນຂຽນມາເນາະ ພໍ່ແມ່ພີ່ນ້ອງເນາະ. ອັນນີ້ເນາະ ທາງສາວນວນຂໍຕອບຕົງໆເລີຍເນາະ ພໍ່ແມ່ພີ່ນ້ອງເນາະ ຈາກໃຈທາງສາວນວນ ພີ່ນ້ອງເນາະ. ອັນນີ້ເຮົາກະປົກກະຕິ ໜ້າທີ່ຂອງເຮົາເຮັດ ໄດ້ຍິນຂ່າວທາງໃດທາງເຮົາກໍໄປ ພໍ່ແມ່ພີ່ນ້ອງເອີຍເນາະ. ບໍ່ແມ່ນວ່າຊິວ່າຢາກໄດ້ແຕ່ຄລິບ ເປັນໄປບໍ່ໄດ້ເນາະ ຄວາມຄິດນີ້. ຖ້າວ່າຢາກໄດ້ແຕ່ຄລິບບໍ່ ມັນກໍເປັນໄປບໍ່ໄດ້ ເພາະວ່າຊົ່ວຫຼືດີເຮົາກໍບໍ່ໄດ້ສົມຄວນເອົາອອກ ພໍ່ແມ່ພີ່ນ້ອງເອີຍ. ຜົວເມຍຕົບຕີ ບໍ່ເຄີຍເອົາອອກເນາະ ຫຼືວ່າດ່າກັນ ພີ່ນ້ອງເອີຍ. ອັນນີ້ເຮົາແຄ່ໄດ້ຍິນຂ່າວທາງສາວຝົນກັບຜົວລາວເນາະ ເຮົາກໍແຄ່ເຂົ້າໄປຫຼິ້ນເນາະ ກໍເຮັດຄລິບ ເພາະວ່າໜ້າທີ່ຂອງເຮົາ ພີ່ນ້ອງເອີຍ. ຖາມວ່າຢາກໄດ້ຄລິບບໍ່ ກໍຢາກໄດ້ເນາະ ທຸກຄົນຢາກໄດ້ທຸກຄົນ ຖ້າໄດ້ໄປແລ້ວຕ້ອງເຮັດຄລິບ ໜ້າທີ່ຂອງເຮົາ. ຍົກຕົວຢ່າງກໍຄືນັກຂ່າວ ພີ່ນ້ອງເອີຍເນາະ ນັກຂ່າວໄດ້ຍິນຂ່າວໃນນີ້ໃນນັ້ນເນາະ ກະຊິພາກັນໂດມໄປທຳໜ້າທີ່. ແຕ່ວ່າທາງເຮົາຍັງດີກວ່ານັກຂ່າວ. ນັກຂ່າວນີ້ເຂົາຊິເອົາກ້ອງເອົາຫຍັງສ່ອງເຂົ້າພ້ອມກັນ ໂຊລີກັນ ຟັງອີ່ຫຍັງກໍບໍ່ຮູ້ເລື່ອງ. ທາງເຮົາກໍໄປແບບຖາມຂ່າວວ່າເປັນແນວນີ້ແນວນັ້ນແທ້ຈິງບໍ່ເນາະ ພີ່ນ້ອງເນາະ. ແຕ່ວ່າຜິດບໍ່ ອັນນີ້ກໍແລ້ວແຕ່ບຸກຄົນຜູ້ເພິ່ນຊິພິຈາລະນາເນາະ ພີ່ນ້ອງເນາະ. ທາງສາວນວນກໍຕອບໄດ້ສ່ຳນີ້ລະ ພີ່ນ້ອງເອີຍ. ທຸກຄົນມັນກໍຕ້ອງຢາກໄດ້ຄລິບຫັ້ນລະເນາະ ແບບນັກຂ່າວປະມານນັ້ນ. ເລື່ອງທາງສາວຝົນຈົບໄປແລ້ວເນາະ ອັນນີ້ກໍທາງສາວນວນຊິມາຕອບຄອມເມັນອີກ ເລື່ອງທາງສາວນວນໄປຫານ້ອງແຕ່ເນາະ ມື້ນັ້ນ ພີ່ນ້ອງເອີຍ. ກະບໍ່ມີແຕ່ທາງສາວນວນເນາະ ໄປມັນກະຫຼາຍຄົນ ພີ່ນ້ອງເອີຍ. ຜູ້ໃດກໍຢາກໄດ້ຂ່າວ ຢາກໄດ້ຫຍັງຫັ້ນແຫຼະ. ຍົກຕົວຢ່າງຄືນັກຂ່າວ ຄືທາງສາວນວນວ່າຫັ້ນນະເນາະ. ຈັ່ງໃດກໍພິຈາລະນາຊ່ອຍກັນເນາະ ພີ່ນ້ອງເນາະ ວ່າທາງເຮົາຜິດບໍ່ ຫຼືວ່າແນວໃດເນາະ. ຄວາມຄິດເຫັນຈາກ FC ເນາະ ອັນນີ້ກໍຊິມາຕອບເພິ່ນ ແຕ່ບໍ່ໄດ້ຄຽດໄດ້ຂົມຫຍັງເນາະ ແຕ່ວ່າທາງສາວນວນຢາກອະທິບາຍໃຫ້ທາງເພິ່ນເຂົ້າໃຈ. ຖ້າໄດ້ເຫັນຄລິບນີ້ແລ້ວກໍໃຫ້ຄວນເຂົ້າໃຈນຳໜ້າທີ່ການງານຂອງທາງເຮົາເນາະ ພີ່ນ້ອງເນາະ. ໜ້າທີ່ຂອງເຮົາ ເວົ້າງ່າຍໆຊະເນາະ. ເພິ່ນຂຽນມາເນາະ ອັນນີ້ຄືທາງນ້ອງແຕ່ເນາະ ໄປຫານ້ອງແຕ່ມື້ນັ້ນ. ສາວນວນວ່າຊັ້ນ ເລື່ອງຜົວເມຍມັນເປັນເລື່ອງສ່ວນຕົວຂອງເຂົາ ຂອງນ້ອງແຕ່ນ້ອງໃດ ຢູທູບໄປຖ່າຍລົງຄລິບ ຖ້າຝັ່ງໄທເຂົາເອົາເລື່ອງຂໍ້ຫາປະຈານ ແລະ ໝິ່ນປະໝາດ ໝິ່ນປະໝາດໄດ້ເລີຍນະ ເສຍຄ່າປັບເຍອະນະທຸກຄົນ. ອັນນີ້ເນາະ ພໍ່ແມ່ພີ່ນ້ອງເນາະ ຂໍຕອບເພິ່ນເລີຍເນາະ. ເພິ່ນຂຽນມາແບບນີ້ ເພິ່ນວ່າຍົກຕົວຢ່າງແບບຝັ່ງໄທ ຖ້າໄປຖ່າຍທຳແບບນີ້ ເຜີຍແຜ່ ຖືວ່າໝິ່ນປະໝາດ ປັບໃໝ. ອັນນີ້ເນາະ ພໍ່ແມ່ພີ່ນ້ອງເນາະ ຂຶ້ນຢູ່ກັບເຂົາເອງເນາະ. ເຮົາໄປ ຖ້າເຂົາວ່າເຮົາບໍ່ໃຫ້ຂໍສຳພາດເນາະ ມັນເປັນຂອງສ່ວນຕົວຂອງເຮົາ. ທາງເຮົາກໍບໍ່ເຈດຕະນາ ຫຼືວ່າທຳຄລິບລົງໄປໄດ້ເນາະ. ອັນນີ້ທາງນ້ອງເພິ່ນກໍເຕັມໃຈ ເຕັມໃຈອອກມາໂອ້ມາລົມມາຄຸຍກັບທາງເຮົາເນາະ. ຖາມວ່າທາງເຮົາຜິດບໍ່? ກະທາງສາວນວນຄິດວ່າບໍ່ຜິດເນາະ ເພາະວ່າເຂົາກະໃຫ້ຄຳເວົ້າຈາກສ່ວນຕົວຂອງເຂົາໃຫ້ເຮົາເນາະ ພີ່ນ້ອງເນາະ. ແຕ່ວ່າອັນນີ້ຖືວ່າເພິ່ນບໍ່ໄດ້ວ່າທາງສາວນວນດອກ ແຕ່ວ່າເພິ່ນຍົກຕົວຢ່າງແບບຝັ່ງໄທເນາະ ຝັ່ງໄທນີ້ຊິປັບເນາະ ຄ່າປັບຄ່າເສຍປະມານນີ້ລະ ພີ່ນ້ອງເອີຍ. ແຕ່ວ່າກົດໝາຍທາງລາວເຮົານີ້ກະ ເພິ່ນກະບໍ່ໄດ້ຂັ້ນວ່ານີ້ແນວນັ້ນເນາະ ມັນແບບວ່າປົກກະຕິ ພໍ່ແມ່ພີ່ນ້ອງເອີຍເນາະ ມັນກະທຳມະດາຂອງບ້ານເມືອງຂອງທາງເຮົາເນາະ. ດຽວຖ້າສາວນວນກະຊິມາຕອບອີກເນາະ ອາດຊິປະມານນີ້ລະ ຖ້າສາວນວນຕອບໄປເທື່ອລະຂັ້ນຕອນເນາະ ພໍ່ແມ່ພີ່ນ້ອງເນາະ. ເນາະ ພໍ່ແມ່ພີ່ນ້ອງເນາະ ເລື່ອງທາງນ້ອງແຕຜ່ານໄປແລ້ວເນາະ ອັນນີ້ຄືອອກມາຕອບທາງ FC ຜູ້ທີ່ເພິ່ນຂຽນເຂົ້າມາເນາະ ພໍ່ແມ່ພີ່ນ້ອງເນາະ ແລະ ທາງສາວນວນຊິຕອບ ເພິ່ນຂຽນເຂົ້າມາເນາະ ເພິ່ນຂຽນເຂົ້າມາມື້ນີ້ເນາະ ຖ້າສາວນວນແຫຼະໄປຫາທາງນ້ອງຕຸກ ມື້ຊືນນັ້ນເນາະ ພໍ່ແມ່ພີ່ນ້ອງເນາະ ວັນທີ 11 ເນາະ ທາງສາວນວນໄປ ຫຼັງຈາກໄປຫາທາງນ້ອງແຕແລ້ວ ກໍເຂົ້າໄປຫາທາງນ້ອງຕຸກ ແລ້ວກໍທາງບ່າວໄດເນາະ ພໍ່ແມ່ພີ່ນ້ອງເນາະ. ແລະ ທີນີ້ເພິ່ນເຂົ້າໃຈວ່າທາງສາວນວນນະໄປມື້ນີ້ ຫຼືວ່າແນວໃດເນາະ ພໍ່ແມ່ພີ່ນ້ອງເນາະ. ທາງສາວນວນນະຢຸດສອງມື້ແລ້ວເນາະ ໄປແຕ່ວັນທີ 11 ທີ 12 ທີ 13 ມື້ນີ້ບໍ່ໄດ້ໄປເນາະ ພີ່ນ້ອງເນາະ ຢູ່ເຮືອນເບິດມື້ ຝົນຕົກ. ແລະ ທາງສາວນວນແຫຼະຊິຕອບທາງເພິ່ນ ເພາະວ່າເພິ່ນຂຽນມານີ້ ຕອນເຊົ້າມື້ນີ້ເນາະ 20 ປາຍນາທີ ພີ່ນ້ອງເອີຍເນາະ. ເພິ່ນຂຽນມາບໍ່ໄດ້ດົນ ທາງສາວນວນກໍໄດ້ເຂົ້າໄປເຫັນ ເພາະວ່າທາງສາວນວນນີ້ຄືເຮັດຄລິບມື້ນີ້ເນາະ ມື້ໄປຫາ ທາງສາວນວນເອົາລົງບໍ່ທັນ ພີ່ນ້ອງເອີຍ. ມື້ນີ້ຄືບໍ່ໄດ້ເອົາລົງ ທາງຄລິບນ້ອງຕຸກ ເອົາມາລົງມື້ທີສອງ ວັນທີ 12 ເນາະ ເອົາຄລິບນ້ອງຕຸກລົງຕອນເຊົ້າປະມານ 8 ໂມງກວ່າ ແລະ ມື້ວານນີ້ເນາະ ກໍເປັນມື້ທີ່ວ່າທາງສາວບຸນບ້ານນາເພິ່ນໄປປິດຄລິບ ທາງນ້ອງແຕນ້ອງໄລ ຄືວ່າແຍກທາງໄປຄົນລະທາງແລ້ວ ຖືວ່າທາງສາວນວນນີ້ບໍ່ໄດ້ໄປ ພີ່ນ້ອງເອີຍ ມື້ນັ້ນເນາະ ບໍ່ໄດ້ໄປ ມື້ວານນີ້ບໍ່ໄດ້ໄປ ຢູ່ເຮືອນ ແລະ ທາງສາວນວນກໍເອົາຄລິບລົງມື້ນັ້ນ ແຕ່ວ່າບໍ່ຮູ້ວ່າທາງສາວນວນເອົາຄລິບລົງນຳຫຼັງທາງສາວບຸນບ້ານນາບໍ່ ຫຼືວ່າກ່ອນເນາະ ກະລອງໄປເບິ່ງຄລິບທາງສາວນວນເນາະ ພີ່ນ້ອງເນາະ ວ່າລົງເຫິງແລ້ວບໍ່ ຫຼືວ່ານຳຫຼັງ ຖ້ານຳຫຼັງນະ ເພິ່ນອາດເຂົ້າໃຈຜິດທາງສາວນວນ ເພິ່ນຄິດວ່າທາງສາວນວນນະໄປຖາມນ້ອງຍ້ອນຫຼັງເນາະ ເພາະວ່າມັນຈົບກັນແລ້ວ ຍັງໄປຖາມນ້ອງຕຸກອີກຢູ່ຫັ້ນນະ ສອງຄົນຜົວເມຍເຂົາແຍກທາງກັນຮຽບຮ້ອຍແລ້ວ ຍັງໄປຖາມອີກຢູ່ ປະມານນີ້ແຫຼະ ພີ່ນ້ອງເອີຍ. ເອົ້າ ຈັ່ງໃດບໍ່ເວົ້າຫຼາຍແຍງຫ່າງນະ ທາງສາວນວນກໍຊິຕອບເພິ່ນເລີຍເນາະ. ເພິ່ນຂຽນມາວ່າເນາະ ຢູທູບເບີກໍມີສ່ວນທີ່ທຳໃຫ້ພີ່ນ້ອງຜິດໃຈກັນ ຖາມແລ້ວຖາມອີກ ພໍຖາມແລ້ວກໍບອກວ່າໄມ່ຄວນທຳຢ່າງນີ້ເລີຍ ໄມ່ສົມຄວນທຳເລີຍ ແທນທີ່ເລື່ອງມັນຈົບ ເຂົາຕ່າງຄົນຕ່າງໄປແລ້ວ ຍັງຈະມາຖາມຊ້ຳໆ ເພື່ອທີ່ຈະເອົາຍອດວິວ ບາງຖ້າຈະຊ່ວຍເຫຼືອຄົນ ທຳໄມໄມ່ໄປຫາຖ່າຍຄົນທີ່ຕ້ອງການຄວາມຊ່ວຍເຫຼືອຫຼາຍ ຫຼາຍເນາະ ເພິ່ນຂຽນຫຼາຍອື່ນ ຍັງຫຼາຍທີ່ອື່ນ ປະມານນີ້ແຫຼະ ພີ່ນ້ອງເອີຍ ທີ່ເຂົາຂາດແຄນເງິດ ເພິ່ນວ່າ ເພິ່ນຂຽນວ່າເງິດເນາະ. ອັນນີ້ທາງສາວນວນຢາກຕອບເລີຍເນາະ ທຸກຄົນເນາະ ທີ່ວ່າໄປຫາແບບມີກະແສ ແບບ ຄືຍົກຕົວຢ່າງຄືນ້ອງໄລເນາະ ໃຜໆກໍຢາກໄດ້ຍອດວິວເນາະ ອັນນີ້ຄືບໍ່ໄດ້ຕົວະໄດ້ອຳ ຍອດວິວໃຜກໍຢາກໄດ້ ໃຜກໍຕ້ອງການເນາະ ເພາະວ່າຄວາມ ອັນນີ້ຄືການຫາຢູ່ຫາກິນຂອງໃຜຂອງມັນເນາະ ອັນນີ້ກໍຢ່າບູລີກັນເລີຍເນາະ ພີ່ນ້ອງເນາະ. ທຸກຄົນກໍອາດຊິເຂົ້າໃຈ ທຳມາຫາກິນເລື່ອງຂອງໃຜຂອງມັນເນາະ. ອັນນີ້ເນາະ ກໍທາງນ້ອງເພິ່ນກໍອະນຸຍາດ ກໍບໍ່ມີແຕ່ເຮົາທີ່ວ່າເຂົ້າໄປເນາະ ກໍຫຼາຍຄູ່ຫຼາຍຄົນ ພີ່ນ້ອງເອີຍ. ທາງເຮົາເນາະ ກໍບໍ່ໄດ້ວ່າໃຫ້ທາງນ້ອງເພິ່ນແຕກແຍກກັນ ນີ້ຂຶ້ນລະຫວ່າງສອງຄົນ ພີ່ນ້ອງເອີຍເນາະ. ກະລຸນາແບບວ່າໃຫ້ເຂົ້າໃຈເນາະເລື່ອງນີ້ ບໍ່ແມ່ນວ່າຢູ່ໆນ້ອງເພິ່ນດີກັນຢູ່ ແລະທາງເຮົາໄປເວົ້າເຈາະແຈະໃຫ້ນ້ອງເພິ່ນຢ່າກັນ ບໍ່ແມ່ນເນາະ. ກົກປາຍສາເຫດຂຶ້ນຢູ່ກັບສອງຄົນແຕ່ທີແລກແລ້ວເນາະ. ທາງເຮົາໄດ້ຍິນຂ່າວກໍໄດ້ເຂົ້າໄປໂອ້ໄປຖາມ ໄຖ່ຖາມເທົ່ານັ້ນເນາະ ບໍ່ໄດ້ໃຫ້ທາງນ້ອງເພິ່ນແຍກກັນ. ຍົກຕົວຢ່າງເນາະ ຄືແມ່ນຊິນ້ອງເພິ່ນນີ້ ຊິດີນຳກັນຢູ່ລະຫວ່າງສອງຄົນເນາະ ທາງເຮົາກະຊິໄປເວົ້າຍອກແຍກປະກັນຊະ ເລີກກັນຊະ ນີ້ບໍ່ດີ ຜູ້ນັ້ນບໍ່ດີ. ຖ້າວ່າສອງຄົນເພິ່ນ ຮັກມັກກັນເນາະ ກໍບໍ່ສາມາດສີກກັນໄດ້ເນາະ ພໍ່ແມ່ພີ່ນ້ອງເນາະ ບໍ່ແຍກກັນໄດ້. ອັນນີ້ຂຶ້ນຢູ່ກັບສອງຄົນເພິ່ນເນາະ ແຕ່ທີ່ເພິ່ນຂຽນມານີ້ ເພິ່ນຄິດວ່າທາງສາວນວນນີ້ເອົາລົງມື້ນີ້ເນາະ ຄລິບນ້ອງຕຸກເນາະ ແຕ່ບໍ່ແມ່ນເນາະ ເມື່ອວານນີ້ທາງສາວນວນເອົາລົງ ເພາະວ່າເຫັນເພິ່ນຕອບຄອມເມັນມາມື້ນີ້ ພີ່ນ້ອງເອີຍ. ແລ້ວກໍມີຜູ້ທີສອງເນາະ ເພິ່ນກໍຂຽນເຂົ້າມາວ່າ ໃຊ່ໆ ພວກນີ້ຊອບເຊາະເລື່ອງແບບນີ້ມາລົງ ມັນເລີຍໄມ່ຈົບໄມ່ຊອບດູເລີຍ. ວັນນີ້ມາດູ ຢາກຮູ້ວ່ານາງຕຸກເອົານ້ອງຊາຍບ່າວໄລແທ້ໄໝ? ບ່າວໄລກັບສາວແຕຢູ່ກັນບໍ່ໄດ້ຄົງເຫດນີ້ດ້ວຍ. ເພິ່ນມີເຫດຜົນເນາະ ເພິ່ນເວົ້າໄຕ່ຕອງມີເຫດຜົນ ຄືຄອມເມັນຜູ້ທີສອງຕອບຄອມເມັນຜູ້ນີ້ເນາະ ພໍ່ແມ່ພີ່ນ້ອງເນາະ. ເສຍສະຫຼະໃຫ້ນ້ອງສາວຢູ່ ພີ່ເປັນຄົນເດີນອອກ ກໍສົງສານບ່າວໄລ ແລະ ສາວແຕເໝືອນກັນ ແຕ່ເຂົາສອງຄົນຍັງຮັກກັນຢູ່ນະ ເຫັນໃນຄລິບສາວບຸນບ້ານນາ. ບ່າວໄລ ສາວແຕຮ້ອງໄຫ້ໃສ່ກັນ ສາວບຸນຈົນນ້ຳຕາໄຫຼ. ສະຫວັດດີຈ້າ. ກ່ອນຊິໄປເພິ່ນກໍມີສຸພາບອີກເນາະ. ສະຫວັດດີຈ້າ. ສະຫວັດດີທາງສາວນວນ ຫຼືວ່າສະຫວັດດີທາງເພິ່ນຕອບຄອມເມັນກັນກໍບໍ່ຮູ້ເນາະ ເລື່ອງນີ້ເນາະ. ເອົາ ກໍດີທັງສອງຝ່າຍຫັ້ນລະ ພໍ່ແມ່ພີ່ນ້ອງເອີຍ. ກໍລະນີນັ້ນ ຄືທາງສາວນວນບໍ່ໄດ້ໄປເນາະ ມື້ວານນີ້ເນາະ ໄປແຕ່ມື້ແລກພຸ້ນລະ ພໍ່ແມ່ພີ່ນ້ອງເອີຍ. ບໍ່ແມ່ນວ່າຈົບແລ້ວທາງສາວນວນຊິໄປຮື້ຟື້ນມາ ບໍ່ ເປັນໄປບໍ່ໄດ້ເນາະ. ທາງສາວນວນບໍ່ຮື້ແນ່ນອນ ເພາະວ່າຢຸດສອງມື້ແລ້ວ ພີ່ນ້ອງເອີຍ ເນາະ. ສ່ວນນ້ອງຕຸກເນາະ ວ່າເອົາອັນນ້ອງບ່າວໄລແທ້ຈິງບໍ່ເນາະ. ທາງສາວນວນກໍເຫັນໃນຄລິບບ່າວຈິດເພິ່ນເນາະ ເພິ່ນກໍເອົາແທ້ຈິງເນາະ ພີ່ນ້ອງເນາະ. ຖືວ່າເປັນຄູ່ອັນນ່ານ້ອຍທີ່ສຸດເນາະ ທີ່ວ່າເອົາກັນ ແຕ່ກໍທາງນ້ອງເພິ່ນກໍບໍ່ຮູ້ວ່າເປັນຄູ່ຄີງກັນຈັ່ງໃດເນາະ ເພາະວ່າອັນທາງເອື້ອຍເນາະ ທາງອ້າຍກໍມາເອົາແລ້ວ ທາງເອື້ອຍ ບັດນີ້ສ່ວນນ້ອງຊາຍບັດມາເອົາຊະນ້ອງສາວ ນ້ອງສາວເມຍເນາະ ມັນກໍເລີຍແບບວ່າອາດຊິມີສັບສົນກັນເນາະ ພີ່ນ້ອງ. ອັນນີ້ເລື່ອງນີ້ເຮົາກໍບໍ່ຮູ້ເນາະ ເຮົາກໍບໍ່ຄວນເວົ້າອອກມາ ເພາະວ່າເຮົາບໍ່ຮູ້ເນາະ. ໂຕໃດເຮົາຄວນເວົ້າ ເຮົາກໍຕ້ອງເວົ້າ ເພາະວ່າເຮົາຮູ້ຈຸດທີ່ເພິ່ນເປັນໄປເປັນມາເນາະ ທີ່ເຮົາບໍ່ຮູ້ ເຮົາກໍບໍ່ຄວນອອກມາເວົ້າເນາະ ພີ່ນ້ອງເນາະ. ອັນນີ້ທາງສາວນວນກໍຍອມຮັບເນາະ ບໍ່ແມ່ນຢູ່ໆເຮົາບໍ່ຮູ້ໜ້າຮູ້ຫຼັງຊິເອົາອອກມາເວົ້າ ມັນກໍເປັນສິ່ງທີ່ວ່າທາງນ້ອງເພິ່ນເສຍຫາຍເນາະ ພີ່ນ້ອງເນາະ. ອັນນີ້ທາງສາວນວນກໍເຂົ້າໃຈຢູ່ ພີ່ນ້ອງເອີຍ. ອັນນີ້ກໍເພິ່ນຕອບມາປະມານ 4 ນາທີເນາະ ພີ່ນ້ອງເນາະ. ເຂົາຈົບກັນແລ້ວ ພວກເຈົ້າຈະເຂົ້າໄປຫາເຂົາທຳໄມອີກ? ໄມ່ມີທີ່ໄປແລ້ວຫຼື? ທາງສາວນວນເຂົາຈັກຊິວ່າແນວໃດເນາະ ພີ່ນ້ອງເນາະ. ຄລິບນັ້ນຕັ້ງແຕ່ມື້ວັນທີ 11 ເນາະ ເພິ່ນມາຕອບວັນທີ 13 ໄປແຕ່ວັນທີ 11 ແຕ່ວ່າສ່ວນນ້ອງຕຸກນີ້ ທາງສາວນວນເອົາລົງມື້ວັນທີ 12 ເນາະ. ເພິ່ນມາຕອບຄອມເມັນວັນທີ 13 ພີ່ນ້ອງເອີຍ. ທາງສາວນວນກໍບໍ່ຮູ້ຊິຕອບຈັ່ງໃດເນາະ. ອັນນີ້ກໍທາງສາວນວນກໍບໍ່ໄດ້ວ່າເພິ່ນດອກເນາະ ເພິ່ນອາດຊິບໍ່ເບິ່ງອັນນ່າວັນທີ ຫຼືວ່າຊົ່ວໂມງ ທີ່ວ່າຄລິບມັນມີຈັກຊົ່ວໂມງແລ້ວ ທາງສາວນວນເອົາລົງເນາະ. ເພິ່ນກໍບໍ່ເຂົ້າໄປເບິ່ງ ເພິ່ນກໍຕອບຢ່າງດຽວ ຂຽນມາຢ່າງດຽວ ພີ່ນ້ອງເອີຍ. ມັນກໍຫຼາຍຄວາມຄິດເນາະ ພີ່ນ້ອງເນາະ. ອັນນີ້ກໍຄືທາງສາວນວນມາຕອບນີ້ ເພິ່ນຖາມເຂົ້າມາຜິດມື້ເນາະ ຂຽນເຂົ້າມາຜິດມື້ ເຂົ້າໃຈຜິດວ່າທາງສາວນວນນີ້ໄປຫານ້ອງຕຸກມື້ນີ້ ຫຼືວ່າມື້ວານນີ້ເນາະ ຄວາມຄິດເພິ່ນເນາະ ບໍ່ຄືກັນ ພີ່ນ້ອງເອີຍ. ກໍເລີຍມາຕອບເພິ່ນເນາະ. ບາງຄົນເພິ່ນກໍຄິດວ່າ ທາງສາວນວນນີ້ໄປຫຍຸ້ງຫຍັງ ເຮັດເຮືອນໃຫ້ເຂົາບໍ່? ອັນນີ້ຕອບເນາະ ຍອມຮັບວ່າທາງສາວນວນບໍ່ເຄີຍເຮັດເຮືອນໃຫ້ນ້ອງເພິ່ນ ແຕ່ເຄີຍໄປຢ້ຽມໄປຢາມເພິ່ນຢູ່ເນາະ ຮູ້ຈັກກັບເພິ່ນຢູ່ ພີ່ນ້ອງເອີຍ. ກໍເລີຍໄປ ຄືທາງສາວນວນວ່ານະເນາະ ໜ້າທີ່ຂອງເຮົາ ໜ້າທີ່ຂອງໃຜຂອງມັນ ພີ່ນ້ອງເອີຍ. ແລະເລື່ອງນີ້ກໍວ່າຂຶ້ນກັບອັນນ່າ ເປັນນຳພວກຢູທູບ ມັນກະບໍ່ແມ່ນເນາະ ພໍ່ແມ່ພີ່ນ້ອງເນາະ. ທາງເຮົາກະໄປນຳກັນຫຼາຍຄົນເນາະ ແຕ່ວ່າທາງເຮົາບໍ່ໄປເນາະ ກະທາງນ້ອງເພິ່ນກະໂທຫາພວກຢູທູບໄປຢູ່ແລ້ວ ພີ່ນ້ອງເອີຍເນາະ ຕາມຄລິບນ້ອງແຕ່ເພິ່ນວ່າຫັ້ນລະ ພີ່ນ້ອງເອີຍ. ແຕ່ຄືເວົ້າຫັ້ນນະເນາະ ແບບຫຼາຍຄົນເພິ່ນກະວ່າ ບໍ່ມີທີ່ໄປແລ້ວບໍ່ ຄືບໍ່ໄປທາງອື່ນ ຄົນທຸກຄົນຍາກກະຍັງຫຼາຍເນາະ. ອັນນີ້ເນາະ ທາງເຮົາກະໄປໄດ້ເບິດທຸກແຫ່ງທຸກຄົນເນາະ ພໍ່ແມ່ພີ່ນ້ອງເນາະ ແຕ່ວ່າຄືນນັ້ນຢູ່ກັບຜູ້ຫຼັກຜູ້ໃຫຍ່ຄືເກົ່າ ພໍ່ແມ່ພີ່ນ້ອງເອີຍ. ໄປແລ້ວບໍ່ມີການຊ່ວຍເຫຼືອ ອັນນີ້ແຮ່ງເຮົາເອງນີ້ເສຍໃຈເນາະ ເພາະວ່າເຮົາໄປສຳພາດເພິ່ນແລ້ວເນາະ ຢາກຊ່ວຍເຫຼືອເພິ່ນແລ້ວ ແຕ່ບໍ່ມີການຊ່ວຍເຫຼືອເຂົ້າມາເນາະ. ຄົນທີ່ລໍຄອຍຄືຄົນທີ່ເຮົາໄປຫາ ລໍຄວາມຫວັງຈາກເຮົາ ພີ່ນ້ອງເອີຍ. ເນາະ ກະຊິປະມານນີ້ລະ ພໍ່ແມ່ພີ່ນ້ອງເອີຍ. ຈັ່ງໃດກະເນາະ ເວົ້າຜິດເວົ້າຖືກ ທາງສາວນວນກະຕ້ອງຂໍໂທດຂໍອະໄພ. ອັນນີ້ບໍ່ແມ່ນວ່າຫຍັງເນາະ ທາງສາວນວນກະມາອະທິບາຍ ອອກມາອະທິບາຍໃຫ້ພໍ່ແມ່ພີ່ນ້ອງ FC ເຂົ້າໃຈເນາະ ພໍ່ແມ່ພີ່ນ້ອງເນາະ. ບາງຄັ້ງເນາະ ບາງຄົນເພິ່ນກະອາດຊິບໍ່ເບິ່ງຊົ່ວໂມງນາທີ ຄືທາງສາວນວນວ່າຊິຂຽນມາເລີຍເນາະ. ອັນນີ້ບໍ່ແມ່ນເດີ ພໍ່ແມ່ພີ່ນ້ອງເນາະ. ຈັ່ງໃດກະຢາກໃຫ້ພໍ່ແມ່ພີ່ນ້ອງເນາະ ທຸກໆຄົນຫັ້ນລະ ເຂົ້າອົກເຂົ້າໃຈນຳສິ່ງທີ່ເຮົາທຳ ພີ່ນ້ອງເອີຍເນາະ. ແຕ່ວ່າອັນນີ້ເນາະ ກະຂຶ້ນຢູ່ກັບຄົນທີ່ເຮົາໄປສຳພາດ ຖ້າເພິ່ນບໍ່ເຕັມໃຈ ກະຄືທາງເຮົາກະບໍ່ມີສິດສຳພາດເພິ່ນໄດ້ເນາະ. ອັນນີ້ທາງນ້ອງສອງຄົນເພິ່ນກະເຕັມໃຈ ແຖມຍັງກະຂໍຄວາມຊ່ວຍເຫຼືອຈາກເຮົາອີກເນາະ. ມື້ວັນກ່ອນທາງນ້ອງໄລເພິ່ນກະຂໍຢາກໃຫ້ລູກໃຫ້ເມຍມາເວົ້າອົບຮົມ ຂໍທາງເຮົາ ເຮົາກະບໍ່ມີສິດ ເພາະວ່າຄືທາງ FC ວ່າຫັ້ນລະ ທາງສາວນວນກະບໍ່ເຄີຍສ້າງເຮືອນສ້າງຊານໃຫ້ເຂົາເນາະ ກະຂຶ້ນຢູ່ກັບຜູ້ເປັນຫຼັກເປັນແດນ ແຕ່ແລກພຸ້ນລະ ພີ່ນ້ອງເອີຍ. ຈັ່ງໃດເນາະ ພີ່ນ້ອງ ຄລິບນີ້ກະບໍ່ມີຫຍັງຫຼາຍເນາະ. ຖ້າເວົ້າຜິດເວົ້າຖືກ ຜິດພາດປະການໃດ ເວົ້າບໍ່ນົວຫົວບໍ່ມ່ວນເນາະ ເວົ້າບໍ່ຖືກເນາະ ຂໍໂທດຂໍອະໄພເນາະ ພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນຫັ້ນລະ. ມື້ນີ້ກະທາງສາວນວນກະມາຕອບຄອມເມັນທີ່ເພິ່ນຖາມເຂົ້າມາເນາະ. ໂດຍ ຈັ່ງໃດຄລິບນີ້ກະບໍ່ມີຫຍັງຫຼາຍ ກະສຳລັບຄລິບນີ້ກະລາພໍ່ແມ່ພີ່ນ້ອງ FC ໄປກ່ອນ ພົບພໍ້ກັນຄລິບໜ້າເດີເນາະ. ຂໍກ່າວຄຳວ່າສະບາຍດີ.